ଯିବାକୁ ହେଲେ ପର୍ଯ୍ୟନ୍ତ ଫେରି ନାହାନ୍ତି ମୋହରି ପାଶକୁ। କୁଆ ସୁଦାମା ଏ ସୁଦାମା କୁଆରେ ଗଲା ସେ ଭିକାରୀ ସୁଦାମା ଲୁଚି କରି ଖାଇଯାଇ ଚାଲି ଆସିଲା ପୁତ୍ର ପତ୍ନୀ ଋଣ ସୁଝିବ କିପରି ଏଠେ କଣ ବୋପା ଧନ ଥୁଆ ହୋଇଥିଲା ଲୁଚି କରି ଖାଇଯାଇ ଚାଲି ଆସି ତୁମେ ଏତେ ବଡ଼ ମିଛ କଥା କହିପାରୁଛ? ହଁ ହଁ ଏତେ ବଡ଼ ମିଛ କଥା କହିପାରୁଛ? ମୁଁ ମିଛ କହୁଛି ମିଛ ଏଇଠି ଅନାନି ତୁ ଭାରି ସତ୍ୟାନି ନା ନା ତୁ ଭାରି ସତ୍ୟାନି ସେଦିନ ଘଇତା ମାଇପି 2 ଜଣ ଯାକ ଲୁଚି କରି ଖାଇଦେଇ ଚାଲି ଆସିଲାନି ସେଇଠି ଅନାନି ଆଜି ଖାଇବା ବାବଦକୁ କଉଡ଼ି ନେବି ଯାଇ ତାପରେ ଯିବି କଣ ଏଠି ତ ମୁଁ ବସିଲି ନେବି ତାପରେ ଯାଇବି ଏହିପରି ହିସାବ ଯୋଡ଼ି ଆମ ଠାରୁ ସବୁ ଛଡ଼ାଇ ନେଲ ଆଉ କଣ ଅଛି ଯେ ଧାଇଁ ଆସିଛ ଆମରି ପାଖକୁ? କାହିଁକି ତମର ରୂପ ଅଛି ଚକ୍ରଧର ତମର ଯୌବନ ଅଛି ବଡ଼ ଭାଇ କିଏ ସାନ ଭାଇ ଏକା ରକ୍ତ ଚଳେଇ ଦବା। ଚକ୍ରଧର ତୁମେ କଣ କହିବାକୁ ଚାହୁଁଛ? ମୁଁ ତମ କଥା କିଛି ବୁଝିପାରୁନି। ସେଠି ଭାଉଜ ତମେ ମୋ କଥାରେ ରାଜି ହେଲେ ନୂଆ ଶାଢ଼ୀ ଦେବି ଟଙ୍କା ପଇସା ସୁନା ରୂପାରେ କିଛି ଅଭାବ ରଖିବି ଖାଲି ମୋ କଥାରେ ତମେ ହଁ ମାଇଲେ କେଉଁ କଥା ଚକ୍ରଧର ତୁମେ କହୁଛ? ତମେ କିଛି ବୁଝିପାରୁନ କି ଭାଉଜ ତମ ମୋ ଭିତରେ ଟିକେ ଦବା ନବାଟା ହବ ସେମାନେ ଦେବେ ନା ନେବେ ଆମ ଦିଅର ଭାଉଜ ଦବା ନବାଟା ଟିକେ ହବ ଆସ ଭାଉଜ ଘର ଭିତରେ ତୁହିଟା ଗୋଟେ ପାପୀ ନରକର କୀଟ ମୁଁ ହେଉଛି ତୋର ବଡ଼ ଭାଉଜ ମା ସମାନ ଏହିପରି କଥା କହିବାକୁ ତୋ ଜିଭଟା ଲେଉଟୁଛି କିପରି? ହେଇଟି ଭାଉଜ ଚକ୍ରଧର ତମେ ମତେ ଯେତେ ମାରୁଛ ମାର ବଡ଼ ଭାଉଜ ସାନ ଭାଇକି ମାରିବାର ଅଧିକାର ଅଛି ତମେ ମାରୁନ ମୁଁ ମନା କରୁନି ହେଲେ ମୋ କଥାରେ ଏପଟ ସେପଟ ହେଲେ ମୁଁ ଜମା ଭଲ ଲୋକ ଭାଉଜ ମୁଁ ନିଜକୁ ଆଉ କଣ୍ଟ୍ରୋଲ କରିପାରୁନି ଭାଉଜ ତୁମେ ମରି ବନଫିଟା ଖାଇଲ ରଙ୍ଗୀ ବୟସ କାଟି ଦଉଚି ଛାତି ତଳେ ବ୍ୟାଣ୍ଡ ବାଜା ନାଚି ଦଉଚି
नारी की निर्यातना देउछु तते टिके लज्जा लागू नहीं अरे कली केते बोल तो जाउथिली भलरे कहूची से नारी पाद धरी क्षमा माग कौन कहलु मु पुनि से नारी पाद धरी दमानु अरे मु कहूची से नारी पाद धरी क्षमा माग मु परा कहली मागिबिनी भलरे कहूची से नारी पाद धरी क्षमा माग हेटी बापा तू जो बाटे बाटे आइछि सेई बाटे बाटे चली तू काहे कि आम दियर भाउज भितरे संत पुरौ तू कहला तू ताले क्षमा मागिबुनी ना मागिबुनी ना भलरे कहूची से नारी पाद धरी क्षमा माग अरे बापा तू एंती संत पंटा बोल तुक बाड़ेला बोल कोकिरे बारौछ अरे बापा नारीर गोड़ धरी भूल मागिया पाई मु कम मना करुछि मु परा पुरुष पिलाटारे नारीर गोड़ धरले मते पाप लागिबनी भलरे कहूची से नारी पाद धरी क्षमा बाबा माग मो पाखକୁ ଟିକେ ଆସିଲେ रे बाबा कौन नपु कहलु मो पाखरे टंका पैसा रे किछि अभाव बाबा झियो दरकार ना टंका दरकार तू ताले क्षमा मागिबुनी मु मागी मागिबुनी ना मग मग पद धरी क्षमारे तुहि महापीटियो मग मग पद धरी क्षमारे तुहि महापीटियो ধর্ম করম নজরিলু জমা ধর্ম করম নজরিলু জমা পর ধন ছাড় তুর তোমারে মাগ নহিলে মহির কলঙ্ক হইবু নহিলে মহির কলঙ্ক হইবু আতে নরকর পথে জীবুরে মক মক পদ ধরি মু কহুছি সে নারীর পদ ধরি ক্ষমা মাগ बापा रे तू आउ बाड़ान देखिलुनु मो पिठिरु मो तळरु अकत बुहिलानी रे बापा रे मते तू आउ बाड़ाना मो धनटी करा ভলরে কহুছি সে নারীর পদ ধরি খড়ি तमरे टिके देखुना भाउज टिके नुगादा देख फुलु मागिबी চুপ মূর্খ हाँ ভলরে কহুছি সে নারীর পদ ধরি ক্ষমা মাগ भाउज तम गोड़ धरी भूल मागु आउ जीवन केबे हेले एमिति भूल करिबु मु तो आउ नारी की आखि उठे चाहिबिनी मत क्षमा कर दियो ওইটা গোটে পাপি নরকর কিত एटी भाउज मु आउ राति बेले आसीबिनी राति रे छळा काळ आसुती চুপ মূর্খ मु राति बार दिन 12टारे आसी भाउज बाबा काल रे तो पाई पते भाभी तू पूरा अनारी बजेई देलु मो घंटी टूटा
ଆମ ଗାଁ ଆଡ଼େ ଆସିବୁ ରେ ପୁଅ ତୋ ପାଇଁ ଧଉରା କିଳା ରଖ କାଳ ମହାକାଳ ମତେ ପଠାଇଛନ୍ତି ସେ ଗୋପଗିରି ଧରି କାହ୍ନା ସେ ଆମ ପ୍ରଭୁଙ୍କ ଭକ୍ତଙ୍କୁ ଦେଉଛି କଷଣ ନିର୍ଯାତନା ମୁଁ ତାକୁ କେବେ ହେଲେ ନ କରିବି କ୍ଷମା କାରଣ କାଳ ମହାକାଳ ତୁମେ ରକ୍ଷା କଲ ସେହି ପାପୀ ଚକ୍ରଧର କବଳରୁ ମୁଁ ହେଉଛି ତାର ବଡ଼ ଭାଉଜ ମା ସମାନ ସିଏ ମତେ ଆଜି ବଳାତ୍କାର କରିବାକୁ ବସିଥିଲା ତାକୁ କେବେ ଧର୍ମ ସହିବନି ପ୍ରଭୁ ତାକୁ କେବେ ଧର୍ମ ସହିବନି सुमति हे सुमति स्वामी তুমি ফেরি আসিছ স্বামী মো কমলକୁ ଖୋଜି ପାଇଲ ତ निह सुमति तुम कमल को निया କଣ ହୋଇଛି ରେ ଧନ ତୁ କାହିଁକି ଏଠାରେ ଝୁଣ୍ଟି ପଡ଼ିଲୁ এই ଧନ ତୋ ଆଖିରୁ କାହିଁକି ରକ୍ତ ବାହାରୁଛି ରେ ଧନ କଣ ହୋଇଛି ତୋର ସ୍ୱାମୀ ମୋ କମଳର କଣ ହୋଇଛି ମତେ ସେ କାହିଁକି କିଛି କହୁନି ତମେ କୁହ ସ୍ୱାମୀ ମୋ କମଳର କଣ ହୋଇଛି ଆରେ କୁହ ମୋ କମଳର କଣ ହୋଇଛି मोरी पाई पिलाटा केवल अंत हो जाइए अंत তুমি ସେପରି କଥା କୁହ ନାହିଁ ଗୋପଗିରି ଧରେ କହ୍ନାଇ ଠାକୁର କାହିଁକି ପ୍ରଭୁ କାହିଁକି ଦୁଃଖ ପରେ ଦୁଃଖ ଲଦି ଦେଉଛ ଆମ୍ଭରେ ମସ୍ତକେ ତମେ ବସି ସେହି ରତ୍ନ ସିଂହାସନେ ଦେଖୁଛ ଏଇ ଗରିବର ଧୈର୍ଯ୍ୟ ଅଛି କି ନାହିଁ से आउ चाहिए रे सुमति मोरी पाई पिलाटा अंत हो जाइए अरे पेट को तो मुठाए खाइबा को दे पारिली तुम पाखरू छड़ाई नेली सब सुख छड़ाई नेली सुमति सुमति तुम्हें मते अभिशाप दिया सुमति तुम्हें मते अभिशाप दिया अपराधी तुम्हारी তুমি সেমিতি কথা কুহ ନାହିଁ ତୁମ ଛଡ଼ା ଆମେ ବଞ୍ଚିବୁ କିପରି
ତୁ କିପରି ବଞ୍ଚିବୁ ତୁମ ଛଡ଼ା ଆମେ ସୁମତି ସୁମି ଆରେ ପିଲାଟାକୁ ଭାରି କଷ୍ଟ ହେଉଛି ସୁମତି ସୁମି ତାକୁ ନେଇ ଚାଲ ସୁମତି ଆମ କୁଟୀରକୁ ନେଇ ଚାଲ ସୁମି ଏ ମୋ ପୁଅର କଷ୍ଟ ଦେଖି ମୁଁ ଧୈର୍ଯ୍ୟ ଧରି ରହିପାରୁନାହିଁ ସୁମି ସୁମତି ଚାଲ ଆମ କମଳକୁ ନେଇଯିବା ଆମର ସେଇ ଭଙ୍ଗା କୁଡ଼ିଆ ଚାଲ ସୁମତି জীবন কাঁদুছি বাহুনি বাহুনি মরণ দুয়ারে বসি জীবন কাঁদুছি বাহুনি বাহুনি মরণ দুয়ারে বসি সপনর খেল ভাঙ্গি গলা ঘর দিন আসিগলা সপনর দিন ভাঙ্গিগলা ঘর দিন ভাঙ্গিগলা জীবন চুকিয়ে দিনে মাগিনি পাওনা